ସଖା। ତୁଇ ଖାଲି କଭର କରୁଛୁ ନା, ମୁଇଁ ତ ନାଇଁ କର। ବର୍ତ୍ତମାନ ଆସିଛନ୍ ଆମର ଗୁରୁ। ହେଁ? ଦେଇ ଦଉଛେ। 50। ସଖା, ସେ ଆମର ଗୁରୁ, ଆମର ସେଇ ରବୀନ୍ଦ୍ର ଦାଦା କଳାର ସମ୍ମାନ ରଖିକରି ତାଙ୍କର ଚେଲାମାନକେ ଅନେକ କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ବହୁତ ଖୁସି। ତାଙ୍କର ଆଶୀର୍ବାଦ ଆମର ମସ୍ତକରେ ଥାଉ, ବୋଲାନ ଦେଖବା। ହରି ବଲ। ଏହିପରି ରାଧା କୃଷ୍ଣଙ୍କର ଭାବ ଭକ୍ତିରେ ତାଙ୍କର ମନ ଥାଉ, ବୋଲାନ ଦେଖବା। ହରି ବଲ। ଏଇ କଳା ଲାଇନରେ ତାମାନେ ବହୁତ ନାଁ ପାଇଛନ୍ ବାବୁ, ତାପରେ ବି ଉପାଧି ମାନେ ପାଇଛନ୍। ବେଶ, ବେଶ। ଆମର ଦଣ୍ଡ ସମ୍ରାଟ ରସିକ ସାହୁ, ହଁ, ହଁ। ଦଣ୍ଡ ମହାର ଜ୍ଞାନୀ। ଆଚ୍ଛା, ଆଚ୍ଛା। ଆମର ଦଣ୍ଡରତ୍ନ ବିପିନ ଜାଲ ଆଜ୍ଞା ମାନେ ଯେନ୍ତା ପାଇଛନ୍, ହଁ, ହଁ। ଆମର ରବୀନ୍ଦ୍ର ଦାଦା ବି ସେନ୍ତା ବେଶ, ବେଶ। ଉପାଧି ପାଇଛନ୍ ସଖା। ଆଚ୍ଛା, ଆଚ୍ଛା। ତେଣୁକରି ତାଙ୍କର ଆଶୀର୍ବାଦ ଆମର ମସ୍ତକରେ ଥାଉ ଯେ ଆହୁରି ଆମେ ଆଗକେ ଉନ୍ନତି କରୁ, ବୋଲାନ ଦେଖବା। ହରି ବଲ। ଆହୁରି ବାରେ। ହରି ବଲ। ସେ ଆଜ୍ଞା ମାନଙ୍କର, ସେ ଆମର ଗୁରୁ ମାନଙ୍କର ପାଖରେ ଆମକୁ ଭଗବାନ ଦିନେ କରୁ, ବୋଲାନ ଦେଖବା। ହରି ବଲ। ଆହୁରି ବାରେ। ହରି ବଲ। ଆହା, ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାର ମୁଇଁ ସ୍ତମ୍ଭରୁ ବାହାର ହେଲି। ପ୍ରହ୍ଲାଦର ବାପା ହିରଣ୍ୟକଶ୍ୟପକେ ନଖରେ ବିଦାର କଲି। ସ୍ୱର୍ଗେ ଇନ୍ଦ୍ର ପଦ ପାଇ ପ୍ରହ୍ଲାଦ, ପାଇ ପ୍ରହ୍ଲାଦ। କାଣା ହେଇଛେ ସଖା? କାଣା ଅଛି? ଇନ୍ଦ୍ର ପଦ ଦେଲି ସତେ, ହେ ଭକ୍ତ ଜନ ପ୍ରାଣ ହିତେ। ମର୍ତ୍ତ୍ୟ ଜନମ ମର୍ତ୍ତ୍ୟ, ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ, ହେ ଭକ୍ତ ଜନ ପ୍ରାଣ ହିତେ। ସଖା, ସେହି ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। ଚାରି ପାଦ ଧର୍ମ ଏବଂ ଚାରି ଅକ୍ଷର। ଚାରି ଅକ୍ଷର। ସେଇ ସତ୍ୟ ଯୁଗରେ ଭଗବାନ କେନ୍ ଅବତାର ହେଇଥିଲେ ରେ ବାବୁ? କେନ୍ ଅବତାର? ନରସିଂହ। କେତେ ହେଲା? ଚାରିଟା ଅକ୍ଷର। କାହାକେ ମାରିଥିଲେ? କାହାକେ? ହିରଣ୍ୟାକ୍ଷ। ସେଟା ବି ହେଲା ଚାରିଟା ଅକ୍ଷର। ବେଶ, ବେଶ। ତାଙ୍କର ଭକ୍ତ କିଏ ଥିଲେ ରେ ବାବୁ? କିଏ? ନାଇଁ ଜାଣି ପାରିଲ? ତାଙ୍କର ଭକ୍ତ ହେଲେ ପ୍ରହ୍ଲାଦ। ପ୍ରହ୍ଲାଦ, ଚାରିଟା ଅକ୍ଷର। ତେଣୁକରି ସତ୍ୟ ଯୁଗରେ ଚାରି ପାଦ ଧର୍ମ ହେଲା। ବେଶ, ବେଶ। ସଖା, ଭଗବାନ ନରସିଂହ ଅବତାର ହେଇଥିଲେ, ହିରଣ୍ୟାକ୍ଷକେ ମାରଲେ, ଆର୍ ତାଙ୍କର ଭକ୍ତ ଥିଲେ ପ୍ରହ୍ଲାଦ। ତେଣୁକରି ହେଲା ଚାରି ପାଦ ଧର୍ମ। ଆସଲା କେନ୍ ଯୁଗରେ ବାବୁ? ସତ୍ୟ ହେଲା, ତାପରେ ତ୍ରେତୟା। ତ୍ରେତୟା ଯୁଗ। ବେଶ, ବେଶ। ଆହା, ତ୍ରେତୟା ଯୁଗରେ ଶ୍ରୀରାମ ଅବତାର ମୁଇଁ ପିତୃ ସତ୍ୟ ଗଲି ବନ। ଲଙ୍କାର ରାବଣ ମାରିଲି ଆପଣ ମୁଇଁ ରାଜା କଲି ବିଭୀଷଣ। ସେତୁ ବନ୍ଧ ବାନ୍ଧି ସୀତାକୁ ଆଣିଲି, ସେତୁ ବନ୍ଧ ବାନ୍ଧି ସୀତାକୁ ଆଣିଲି। କାଣା କଲି ବାବୁ? କାଣା କଲେ? ରାବଣ ମାରିଲି ସତେ, ଅହଲ୍ୟା ତାରିଲି ସତେ, ଭକ୍ତ ଜନ ପ୍ରାଣ ହିତେ। ମର୍ତ୍ତ୍ୟ ଜନମ ମର୍ତ୍ତ୍ୟ, ମର୍ତ୍ତ୍ୟ ଜନମ ମର୍ତ୍ତ୍ୟେ। ହଁ, ହଁ। ଭକ୍ତ ଜନ ପ୍ରାଣ ହିତେ। ସଖା, ସତ୍ୟ ଯୁଗ ଗଲା। ତାପରେ ତ୍ରେତୟା। ତାରପରେ ଆସଲା ତ୍ରେତୟା ଯୁଗ। ବେଶ, ବେଶ। ତ୍ରେତୟା ଯୁଗରେ ହେଲା ତିନି ପାଦ ଧର୍ମ। ଆଚ୍ଛା, ଗୁଟେ ଏବଂ ତିନି ଅକ୍ଷର। ଗୁଟେ ପାଦ କମିଗଲା। ଗୁଟେ ପାଦ କମିଗଲା। ସେଇ ତ୍ରେତୟା ଯୁଗରେ ଭଗବାନ କେନ୍ ଅବତାର ହେଲେ? କେନ୍ ଅବତାର ହେଲେ? ଶ୍ରୀରାମ। ତାଙ୍କର ଭକ୍ତ କିଏ ଥିଲେ? ମାରୁତି। ହଁ, ମା। ପବନ ପୁତ୍ର। ଆଚ୍ଛା, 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 ଆଚ୍ଛା। ସଖା, ହଁ। ତ୍ରେତୟା ଯୁଗରେ ତିନି ପାଦ ଧର୍ମ ହେଲା। ଆଚ୍ଛା, ଆଚ୍ଛା। ଭଗବାନ ଶ୍ରୀରାମ ଅବତାର ହେଇଥିଲେ। ବେଶ, ବେଶ। ମାରିଥିଲେ ରାବଣକେ। ଓ, କାହାକେ? ତାଙ୍କର ଭକ୍ତ ଥିଲେ ମାରୁତି। ମାରୁତି। ଆରୁ ଓ ବୋଲେ ପବନ ପୁତ୍ର। କାହାକେ ତାରିଥିଲେ ବାବୁ? କାହାକେ? ସେ ଅହଲ୍ୟାକେ ତାରିଥିଲେ। ଅହଲ୍ୟା ବୋଲେ ତିନିଟା ଅକ୍ଷର। ତିନିଟା ଅକ୍ଷର ହେଲା। ବେଶ, ବେଶ। ତେଣୁକରି ତ୍ରେତୟା ଯୁଗରେ ହେଲା ତିନି ପାଦ ଧର୍ମ। ଆଚ୍ଛା, ଆଚ୍ଛା। ସତ୍ୟ, ତ୍ରେତୟା, ତାପରେ ଆସଲା ଦ୍ୱାପର। ବର୍ତ୍ତମାନ ଯେନ୍ଟା ଦ୍ୱାପର ଯୁଗ। ହଁ। କାଣା ହେଇଛି ଜାଣିଛ? ଦ୍ୱାପର ଯୁଗରେ ଫେର ଦ୍ୱାପର ଯୁଗରେ କୃଷ୍ଣ ଅବତାରେ ମୁଇଁ ମୋହିଲି ଗୋପୀଙ୍କର ମନ। ମାମୁଁ କଂସାସୁର ଭଦ୍ରକୁ ନାଶିଲି ମୁଇଁ, ରାଜା କଲି ଉଗ୍ରସେନ। କଂସ ରାଷ୍ଟ୍ର ମଲ୍ଲ ମାରିଣ ରେ ବାବୁ, କଂସ ରାଷ୍ଟ୍ର ମଲ୍ଲ ମାରିଣ ରେ ବାବୁ। ମତେ ଯେତେବେଲେ 3 ଦିନ ହଉଥିଲା, ହଁ। ମୁଇଁ ଗୁଟେ ଲେଡିଜ ଗୁଟେକେ ମର୍ଡର କରିଦେଇଥିଲି। ଲେଡିଜ? ହଏ, ହଏ। ବା, ସତ୍ୟ, ତ୍ରେତୟା, ଦ୍ୱାପର ଗୁଟେ ଲେଡିଜକେ ଭୁସି ଦେଲ କାଁ ହୋ? ହଁ, ଦ୍ୱାପର ଯୁଗ ଗୁଟେ ଲେଡିଜକେ ମର୍ଡର କରିଥିନି ବାବୁ। ବୁଝାଲି ରେ। କାଁ ହେଲା ଜାଣିଛ? କାଁଥି ଭୁସି ଦେଲ? ପଚରାତ ବୋଇଲେ କେନ ଉତ୍ତର ପାଏତ। କାଁଥି ହୋ? ସଖା, ହଁ। ମୋର ମାମୁଁ ଦୁଷ୍ଟ କଂସ, ହଁ। ଅନେକ ପ୍ରୟାସ କରି ଦେଖଲା ମତେ ମାରବାର ଲାଗି। ଆଚ୍ଛା, ଆଚ୍ଛା। ନି ପାରଲା ଯେନ୍ତା, ମୋର ମାଉସୀ ପୁତନା ଜାଲିନ୍ତ୍ରୀ ବିଦ୍ୟା ଶିଖିଥିଲା। ଆମର ମାହାଜି? ଓ, ମାଉସୀ। ମାଉସୀ। ହଁ। ତାହାକେ କପଟ କରିକିରି ମତେ ମନ୍ଦ ଚିନ୍ତା ପାଞ୍ଚିକିରି ମୋର ମାଉସୀ ପୁତନା ନ କହେଲା, କାଁ ବୋଇଲେ? ତୁଇ ତ ଗୁଟେ ବିଦ୍ୟା ଶିଖିଛୁ। ଆଚ୍ଛା, ଆଚ୍ଛା। ତୋର ସ୍ତନରେ ବିଷ ଭର୍ତ୍ତି କରିକିରି ଯା। ଆର୍ ହଁ। 3 ଦିନର ଛୁଆକେ ପିଏଇ ଦେବୁ ଯେ ଡାଙ୍ଗ ହେଇଯିବା କୃଷ୍ଣ ବଏଲା। ବେଶ, ବେଶ। ମନ୍ଦ ଚିନ୍ତା ପାଞ୍ଚିକିରି ଯାଇଥିଲା ମୋର ଠାନକେ ସେ ମୋର ମାଉସୀ ପୁତନା। ଓ, ବୋଇଲେ ତାର ସ୍ତନରେ ବିଷ ଭରିକିରି ଯାଇଥିଲା। ବିଷ ଭରିକିରି ଆସିଥିଲା। ସେନୁ କେନ୍ତା କଲା? ଯେତେବେଲେ ସେ ଦୃଶ୍ୟ ଦେଖିଦେଲି ବାବୁ, ହଁ, ହଁ। ମୁଇଁ ଦୁରିଆନୁ ଜାନି ପାଇଲି, ମୁଇଁ ତ ଗୁଟେ ମାୟାଧର ତମେ ଜାନିଛ। ମାନେ ମତେ ଗୁଚର ଆର୍ ହେ କାହିଁ ଜାଣବା ନର ଛାର ବାଲା। ହଁ। ଏନ୍ତା ସୁସା ସୁସି ଦେନି ଯେ କିନି। ସାଙ୍ଗ ସାଙ୍ଗ ଛାଟ। ପୁତନା ହେନ ଡାଙ୍ଗ ହେଇଗଲା ବାବୁ। ଆହା। ଏ କଂସ ରାଷ୍ଟ୍ର ମଲ୍ଲ ମାରିଣ ରେ ବାବୁ। ଆଚ୍ଛା, ଆଚ୍ଛା। କଂସ ରାଷ୍ଟ୍ର ମଲ୍ଲ ମାରିଣ ରେ ବାବୁ। ପୁତନା ସୁସିଲି ସତେ, ଭକ୍ତ ଜନ ପ୍ରାଣ ହିତେ। ମୋର ଜନମ ମତେ, ମୋର ଜନମ ମତେ। ଭକ୍ତ ଜନ ପ୍ରାଣ ହିତେ। ସଖା ହୋ। ଆଚ୍ଛା, ଆଚ୍ଛା। ସତ୍ୟ ଯୁଗ ଗଲା, ତ୍ରେତୟା ଗଲା, ଦ୍ୱାପର ଯୁଗ ଆସିଛି। ବର୍ତ୍ତମାନ ଯେନ୍ଟା ଚାଲିଛେ। ବର୍ତ୍ତମାନ କଲି। ଦ୍ୱାପର ଯୁଗରେ ହେଲା ଦୁଇ ପାଦ ଧର୍ମ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଦୁଇ ପାଦ ଧର୍ମରେ ଭଗବାନ କେନ୍ ଅବତାର ହେଇଥିଲେ ସଖା? କେନ୍ ଅବତାର? କୃଷ୍ଣ ଅବତାର ହେଇଥିଲେ। ଆଚ୍ଛା, ଆଚ୍ଛା। ଦୁଇ ଅକ୍ଷର ହେଲା। ବେଶ, ବେଶ। ହେଲେ ସେ କଂସକେ ମାରିଥିଲେ। ସେଟା ବି ହେଲା ଦୁଇ ଅକ୍ଷର। ହଁ, ହଁ। ତାଙ୍କର ଶ୍ରେଷ୍ଠ ଭକ୍ତ ହଉଛେ କିଏ? ରାଧା। ସେଟା ବି ହଉଛେ ଦୁଇ ଅକ୍ଷର। ବେଶ, ବେଶ। ଆସିଛେ ବର୍ତ୍ତମାନ କଲି ଯୁଗରେ ବାବୁ। ବେଶ, ବେଶ। ବର୍ତ୍ତମାନ ଯେନ୍ଟା ଚଲୁଛେ କଲି ଯୁଗ। କଲି ଯୁଗକେ କିଛି କିଛି ଯଦି ଯୁଗିକରି ଥିବୁ ବୋଇଲେ, ହଁ। 2 ଦିନ ଆଗକେ ଯିବୁ। ଆରୁ? ନହେଲେ ଯୁଗିକି ନି ରହିଲେ ବୋଇଲେ ସାଙ୍ଗେ ସାଙ୍ଗେ ଫଟାକ ନ। କଲି ଯୁଗ କାଣା ହେଇଛି ଜାଣିଛ? କାଣା ଅଛି? ଆହା, ଏ କଲି ଯୁଗରେ ଗୌର ଅବତାରେ ମୁଇଁ ମୋହିଲି ଭକ୍ତଙ୍କର ମନ। ଜୟଦେବ ହୀନ ରଚନାର ମନ ରଖ ହରି ତାଙ୍କର ନାମ। ଯୁଗ ଯୁଗ ଧରି ମୁଇଁ ବୁଝାଇ କହିଲି, ଯୁଗ ଯୁଗ ଧରି ବୁଝାଇ କହିଲି। ବିପିନ ଲେଖିଲେ ଗୀତେ, ଭକ୍ତ ଜନ ପ୍ରାଣ ହିତେ। ମତ ଜନମ ମତେ, ମୋର ଜନମ ମତେ। ଭକ୍ତ ଜନ ପ୍ରାଣ ହିତେ। ସଖା, ବର୍ତ୍ତମାନ କଲି ଯୁଗ। ଆଚ୍ଛା, ଆଚ୍ଛା। ଏକ ପାଦ ଧର୍ମ। ବେଶ, ବେଶ। କେନ୍ତା କରି ଏକ ପାଦ ଧର୍ମ ହେଲା ଜାଣିଛ? ଭଗବାନ ଇହାଦେ ହଲା ଚଲା ବି ନି ହେଇପାରବାର୍ ନ। ଦାରୁ ବ୍ରହ୍ମ ରୂପରେ ସେ ପୁରୀ ବଡ ଦେଉଲରେ ଅଛନ୍ ସଖା। ମୌନ ଅବସ୍ଥାରେ ରହିଯାଇଛନ୍। କାଣା ଇହା ଚାଲିଛେ ଜାଣିଛ? କାଣା ଚାଲିଛେ? ଆରେ ଚନ୍ଦ୍ର ହଲେ ସୂର୍ଯ୍ୟ ହଲେ, ହଲେ ଶିବ ଶକ୍ତି। ଚନ୍ଦ୍ର ହଲେ, ସୂର୍ଯ୍ୟ ହଲେ, ହଲେ ଶିବ ଶକ୍ତି। ଆଚ୍ଛା, ଆଚ୍ଛା। ଧରତୀ ହଲେ, ପୃଥିବୀ ହଲେ, ନାଇଁ ହଲେ କେନ୍ ମୂର୍ତ୍ତି? କେନ୍ ବୋଲେ ବଡ଼ ଦେଲେ ପୁରୀ ଧାମରେ ଯେନ୍ ଅଛନ୍ ଚକା ଆଖି। ହଁ, ହଁ। ଏତେ ଛୋଟା ଜଗନ୍ନାଥ କିରି ବସିଛେ, କାଣା ହଲବା? ସଖା, ଯେତେବେଲେ ବଡ଼ ବଡ଼ ପଣ୍ଡିତ ଆଜ୍ଞା ମାନେ କିମ୍ବା ପୂଜା ବିଧି କରସନ୍, ଯେନ୍ ଓଙ୍କାର ଶବ୍ଦ ଯେନ୍ ଉଚ୍ଚାରଣ ହଉଛେ ସଖା। ପ୍ରଥମରୁ ଓଙ୍କାର ଶବ୍ଦ। ସେଟା ହଉଛେ ଏକ ପାଦ ଧର୍ମ। ବେଶ, ବେଶ। ଅଇଁଠା ଝୁଇଟା ନେଇ ସେ। ହଁ, ହଁ। ସେଟା ହଉଛେ ଏକ ପାଦ ଧର୍ମ ସଖା। ସଖା, ସତ୍ୟ, ତ୍ରେତୟା, ଦ୍ୱାପର, କଲି, ଏଇଟା ବର୍ତ୍ତମାନ କଲି ଯୁଗ ଚାଲିଛି। ଆଚ୍ଛା, ଆଚ୍ଛା। ତ ଏଇ କଲି ଯୁଗର ଭଜନଟେ ଗାଏ ତାକେ ବୋଲଛେ। କଲି ଯୁଗର? ହଏ। ଭୋଟ ଦେଲୁ, ଟିକେ ପଢୁ ତ ଘା। ହେ? ଏଟା ପଢୁ। ଆର୍ ନି ପଢେ ନ। ସଖା, ଆମରି କଲି ଯୁଗ ପରଛା ବିଗିଡ଼ି ଗଲାନ ରେ ବାବୁ। ହଁ, ହଁ। ଆର୍ ବେଶୀ ଦିନ ଲାଷ୍ଟିଂ ନି ଯାଏ।